ଆଗୋ ନାଇଁ କରେ ମୁଇଁ କୁଟୁଣି କାମ, ନାଇଁ କରେ ମୁଇଁ କୁଟୁଣି କାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। ଯା ରେ ଜୀବନ, ଯା। ଜୀବନଟା ହେଲା ସହଜରେ ଯାଉଛେ। ଆଗ ଭିକ୍ଷା ମାଗି ନେବି ପଛେ ଦିନ, ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। କାର୍ ଦ୍ୱାରକେ ଯିମି ବସି। ଆଗ ନାଇଁ କରେ ମୁଇଁ କୁଟୁଣି କାମ, ନାଇଁ କରେ ମୁଇଁ ଲପଟି କାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। ଭିକ୍ଷା ମାଗି ନେବି ପଛେ ଦିନ, ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଆଗ କାନି ମେଲା ଆଗ କାନି ପନ ତ ମେଲାଇ ମା, ଦ୍ୱାରେ ଦ୍ୱାରେ ମାଗିବି ଯାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ। କାନି ପନ ତ ମେଲାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ। ବୁଲି ନାନା ଦେଶ ଗ୍ରାମ ଗ୍ରାମ, ବୁଲି ନାନା ଦେଶ ଗ୍ରାମ ଗ୍ରାମ ଗ୍ରାମ। ଧିକ ଜନମ ଗୋ ମାମୁଁ, ଏହି ନିମାନ। ଆଗ ଭିକ୍ଷା ଦିଅ ମା ମାଉସୀ ଗୋ, ଯାର ହସ୍ତେ ଯାହା ଅଛି ମା, ଯାର ହସ୍ତେ ଯାହା ଅଛି। ଭିକ୍ଷା ଦିଅ ମା ମାଉସୀ ଗୋ, ଯାର ହସ୍ତେ ଯାହା ଅଛି ମା, ଯାର ହସ୍ତେ ଯାହା ଅଛି। କୁଟୁମ୍ବ ମୋର କରିବି ପୋଷଣ, କୁଟୁମ୍ବ ମୋର କରିବି ପୋଷଣ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଆଗ ବାପ ଭାଇ ମାମୁଁ ମଉସା ଗୋ, ସଭେ ମୋର୍ ସାହା ଭରସା ମା, ସଭେ ମୋର୍ ସାହା ଭରସା। ବାପ ଭାଇ ମାମୁଁ ମଉସା ଗୋ, ସଭେ ମୋର୍ ସାହା ଭରସା ମା, ସଭେ ମୋର୍ ସାହା ଭରସା। ମୁକ୍ତ ହସ୍ତେ କିଛି କର ଦାନ, ମୁକ୍ତ ହସ୍ତେ କିଛି କର ଦାନ, ମୁକ୍ତ ହସ୍ତେ କିଛି କର ଦାନ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଗୋ, ହେବ ଆହୁରି ଆହୁରି ମା, ହେବ ଆହୁରି ଆହୁରି। ଦେଇଥିଲେ ନିଶ୍ଚୟ ପାଇବ ଗୋ, ବୁନିଥିଲେ ନିଶ୍ଚୟ ଦେବ ମା, ବୁନିଥିଲେ ନିଶ୍ଚୟ ଦେବ। ଦେଇଥିଲେ ନିଶ୍ଚୟ ପାଇବ ଗୋ, ବୁନିଥିଲେ ନିଶ୍ଚୟ ଦେବ ମା, ବୁନିଥିଲେ ନିଶ୍ଚୟ ଦେବ। ଏହି ଜନ୍ମେ କଲେ କିଛି ଦାନ। ଉପରେ ବାଲା ବୈକୁଣ୍ଠ ସ୍ଥାନ ଗୋ ମାମା। ଦିଗ ଜନମ ଗୋ ମାମା, ନାରୀ ଜନମ। ଆଜି କୃଷ୍ଣ ଲାଗି ଜୀବନ ଦେବି। ଲାଗି ଜୀବନ ଦେବି ହାରି। କୃଷ୍ଣ ଲାଗି ଜୀବନ ଦେବି ହାରି ହେ। ବଂଶୀଧାରୀ ହେ, ବଂଶୀଧାରୀ। କୃଷ୍ଣ ଲାଗି ଜୀବନ ଦେବି ହାରି। କୃଷ୍ଣ ଲାଗି ଜୀବନ ଦେବି ହାରି ହେ। ବଂଶୀଧାରୀ ହେ, ବଂଶୀଧାରୀ। ମାମୁଁ, ଜୀବନ ସୁଧାର ତ କେନ୍ତା କାମ ନାଇଁ କରବୁ, ମାଗି ପଛେ ଖାଇବୁ। ତୁଇ ହେଥିର୍ ଲାଗି ତୁଇ ଘରେ ଶୋଇବୁ, ମୁଇଁ କରମି। ତୁଇ ହେନ୍ତି କାମ ଧନ୍ଦା କରୁଥିଲେ, ଇ ମାଇକିନାଟେ ହେଇକିରି ତାର୍ ଦୁଆର, ତାର୍ ଦୁଆର ଯାତା ଗାଁ ଗନ ନାତି କ ମତେ କହେଲେ, କହେଲା, ଇ ମାଇଝି ଏନ୍ତା ବୋଲେ, ଇ ବାଘ ଆଡ଼କି ଗଣି ବୁଇଛେ ମତେ। ତତେ ଗଲା ଦେଶୀ କୁକୁରା ଦେଖ ଆମେ ହେ ଦେ। ଚାଲ୍ ଯିମା, ଚାଲ୍, ପିଲାକେ କହେବୁ, ସବୁ କଥା କହେବୁ। ଆଗ ଦୂତୀ ପରା ବେଶ କୃଷ୍ଣ ପାଶର। ଆଗ ପୁଛନ୍ତି କନାଇ କି ବଇଲେ ରାଇ, ଆଗ ପୁଛନ୍ତି କନାଇ କି ବଇଲେ ରାଇ, ଦୂତୀ ସହି କହ ଗୋ ମତେ ବୁଝେଇ। ବାବୁ, ଆମର ମାଇକ୍ ଆନି ଦେଇଛନ୍। ଆଗ ମୋର ମାଇକ୍ ଦିଅ। ଆଦେ ତମର ମାଇକ୍ ଧର। ମୋର ମାଇ ରସିଆ। ଜାଗା। ମୋର ମାଇକ୍ ଦିଅ। ବାବୁ, କାଁ ହେଲା ଯେ ଏତେ ଟେନସନ୍ ହେଇଯାଉଛନ୍? ଏ ଦୂତୀ, ଗଲ କି ନାଇଁ ଗଲ? ଯଦି ଗଲ, କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପହେଲା ପଚରାସନ୍। ନି ସତା ସେ ଉଠେଇଥିଲା, ଆମେ ତମର ମାଇକ୍ ଦିଅ। କାଲ ମୁଆଁ ଇଟା ଚନା ଗୁଡ଼ା ଦେଇଛନ୍। ମା ଗୋ, ତୁଇ ଚାବି ପାରବୁ? ତୁମର ମାଇ? ହୟ ଗୋ। ନାଇଁ ବୋଇଲେ। କାଁ ବୋଇଲେ? ତମକୁ ବାଉନିଲେ। ମତେ? କାଁ ବୋଇଲି ବୋଲ? କାଁ ବୋଇଲି? ହେ ପିଲାର କଥା କହୁଛୁ, ରଚେଟ ଅଛେ, ବୁନ୍ଦେଟେ ଅଛେ, ଟିଠେଇ ଗୁଡ଼ିଆ, ଅନକା ଗୁଡ଼ିଆ, ତାର ନାକ ଖାଲି 13 ପତର ନଙ୍ଗଲ ହେବା ବୋଇଲେ, ତୋର ନାକ ପରେ 13 ପତର ନଙ୍ଗଲ ହେବା ନା ରେ ଆଉ। ମୁଇଁ ବହୁତ ହେଲା କମଟା କାଁ? ତମେ କାଁ ବୋଇଲ? ହେ 13 ପତର ନଙ୍ଗଲ ତ ଟୁଲିରେ ଫାନ୍। ହେଲେ ଚାଲ ବଇନି ଯେ କାଁ ବୋଇଲେ ଜାନିଛ? ରତ ଗୋ, ଆଗୋ ଆର୍ କିଏ କିଏ ଅଛନ୍ ଯେ କହିଦେବ। ଅଧା ନାଇଁ ଧରିକିରି ଆଇଥିବେ, ମୁଇଁ ଜାନି। ଆଗୋ, ତୁମର ମାଇ କାଁ ବୋଇଲେ ଜାନିଛ? ଆଗୋ ଗୋପେ ସେ ବଇଲା ବାଲୁ ତ ଶିଶ, ଆର୍ କାହୁଁ ସେ ଜାନିବା ଶୃଙ୍ଗାର ରସ। ଆଗୋ ସେ ବଇଲା କୃଷ୍ଣ ମୋର ଭଣଜା। ତମେ କାଁ ବୋଇଲ? ଆର୍ ମୁଁ ବଇଲି ବସୁଦେବ ତନୟା ଶୁଣି ହୋଇଲା। ଯେ। କାସେ ବଲମି? ସୁତା ବଲ। ଓ, କାଁ ବଲମି? ସୁସୁ ବଲମି। ସୁତା ବଲ, ସୁତା ବଲ। ଓ, ସୁସ। ସୁସ ବାଲା ମାରିଦେଲା। ସୁତ ବଲ। ଓ, ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଇ ସୁନା ପିଲା। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ଆଗୋ ବା। ୱା, ୱା। ତତେ ବା ବୋଲେ ଉଆ କରୁଛି, କେବେ ବିହା ହେଲୁ ନା ବା? ସତେ ମୋର୍ ମାର୍ ଘଏତା ମିତା ନା ଗାଲେ କରଛିସ। ମତେ ଯେ, ମତେ ବା ବୋଲଛେ କାଁ? ନି ହସି ଦେବୁ ରେ ନନି ହେନ୍ତା। ହସି ଦଉଛୁ, ଆମେ ବି ତ ତମର ବେଲକେ ହସମୁ। ଆମର ଦୁଃଖ ପଡ଼ିଛେ ନା ଗୋ। ଆଗୋ ବା। ୱା, ୱା। ହେନ୍ତା ବଏଲେ ଆର୍ କାଣା ଗୁଟେ ବିଚାର କଲେ ଯେ, ଯଦି ପିଲା କହି ପଠେଇଛନ୍, ହେ ପିଲାକେ କହିଦେବ, ଆଇବେ ବୋଲେ, ତୁମେ ପରା ଯିବ ଗୋ। क्या बात? ଦେ, ଦାନ୍ତ ଦେଖେଇ ଦେ। ପହ ପହ ନୁ ଯିବୁ, ନାଲ ଲାଲି ଚାହା ପିଇବୁ। ଆଜି ତ ଗୁର ଚାହା ନାଇଁ ପାଇ ପାରୁ। ନାଇଁ, ନାଇଁ, ଗୁର ଚାହା କିଏ ଦେବା ରେ ମା? ସବ୍ ତ ବଣ ଦେଖି ଆଇଛନ୍, କିଏ ଧୁଇବା ଯେ ଦେବା? ଠିକ୍ ଅଛେ, ହେନ୍ତା ହେଲେ ଦେଖି ଚାହିଁକିରି ଯିବୁ, ମୁଇଁ ଯାଉଛେଁ। ଆଗୋ ଦୂତୀ ଚଲିଲେନି ନିଜ ସଦନ। ରାଧାପୁରେ ହୋ ଦେଖ ଭଗବାନ। ଧୀରେ ଧୀରେ ପ୍ରବେଶ କଲେ। କାଣା କହେଲେ ଅଛେ ଗୋ ଆମର ଗଜା ବସିଆ ବୁଢ଼ାର କଥା? ହଁ, ତେ ଡୁକ୍ କୁନା ଦେଖୁଛି ତାନ, ଏତେ ଡର ରସିଆ। ହେଟା, ହେଟା। ଆ, ସୁନିଆ। ଏତେ ଡର ରସିଆ। ଯାର ମନ କେ ନେଲା ତ ଖୁସ୍ ଖୁସ୍, ଖୁସ୍ ଖୁସ୍ ଉଠିକିରି ଘର ମାନକୁ ଗଲେ ନ। ହଁ, ଦେଖ ତ, ଘରର ତାଲା ଦେଇଛେ ଆର୍ ଚାବି ଧରିକିରି ଡର ଦେଖି ଆଇଛେ। ଚାବି ଟିକେ ମାଗି ଆନତେ। ଚାବି? ହଏ। ହଏ, ବାବା ବୋଲଛେ। କାକା ନାଇଁ ବାଲୁ। କେନେ ରଖିଛି ବଲ? କେନେ ବଏଲା ଗା? ହେନ୍ତା ହେଲେ ଜଲଦି କହିଦେବୁ ଆଏବା, ହଲ୍ ଢିଲବା। ଜଲଦି କହିଦେବୁ ଆଏବା, ହଲ୍ ଢିଲବା। କାଣା? ଜାଗା! ମୋର୍ ଘରଟାକେ ବୁଢ଼ା ନାଇଁ ବଲବୁ। ମୋର୍ ଘରଟା ବୁଢ଼ା ହେଲେ ବି ମୋର୍ ଘରଟାର ଗୁଣ ଅଛି। କାଁ ଗୁଣ? ହେ ନୁନ ନାଇଁ ଲଗାଲେ ବି ଖାଏସି ତୁନ। ହଏ, ହଏ। ମା ଗୋ, ଆର୍ କାଁ ଗୁଣ ବଲ? ମା ଗୋ, କାଁ ଗୁଣ ବଲସି? 10 ନୁ 9 ବଜା ତ, ଇ 9 ନୁ 10 ବଜା ତ 10 ଏକର ଜମି ଥୁଇ ଦେସି। ତୋର ବୁଆ ଥୁତନା ନେ। କାଲ ମୁହାଁ। ଜୁତି ବାହି ଦେସି। 1 ଘଣ୍ଟାର 10 ଏକର। ପଚରେଇ ଦେଖ। ହଏ, ହଏ। ନଙ୍ଗଲ ଖୁବ ଯେ, ଆଜିକାଲି କି ଆର୍ କୁଠି ଧଇଲା ନ? ହେଟା ପାୱାର ଟେଲର ରେ କାର ମୁହାଁ, ପାୱାର ଟେଲର। ତରେ ବାବୁ, ଆଜ୍ଞା ଗୁଟେ ଆସିକରି ଗୁଟେ ପ୍ରଶ୍ନ କରିଛନ୍, କାଁ ବୋଲିକରି? ଆଜ୍ଞା ଗୁଟେ ଆସିକରି କିଛି ମୁଦ୍ରା ଦେଇଛନ୍, ଆଉ ଗୁଟେ ପ୍ରଶ୍ନ କରିଛନ୍, କାଁ ବୋଲିକରି? ତ ରାଧା, ଦୂତୀ ଏବଂ ବାଣୀ ସମସ୍ତେ ଢୁଲିଆକେ ମାମୁଁ ବୋଇଲେ, ତମେ କାଁ ହେଲା ଯେ ସଖା ବୋଲୁଛ ବୋଲୁଛନ୍। ତ ବାବୁରେ, ସମୟ ନାଇଁ, ଜଲଦି ଟିକେ କହିଦେମା। ଆରେ ଶୁଣ ଶୁଣ ଆଜ୍ଞା ମାନେ, ଯାହା ପଚାରିଲା କଥା। ଗୋଟି ଗୋଟି କରି କହୁଅଛି ସେ କଥା। ଆରେ ଗୋଟି ଗୋଟି କରି କହୁଅଛି ସେ କଥା। ଶୁଣ ଶୁଣ ଆଜ୍ଞା ମାନେ। ଯାହା ପଚାରିଲା କଥା। ଗୋଟି ଗୋଟି କରି କହି ଦେଉଛି କଥା, ଗୋଟି ଗୋଟି କରି କହି ଦେଉଛି କଥା। ତ ବାବୁରେ, ଦେବଗଣ ଆଉ ଦାନବ କାଣା କରିଛନ୍? ଯେତେବେଲେ ସମୁଦ୍ର ମନ୍ଥନ କରିଛନ୍, ସେଇ ସମୟରେ ଆଉ ଦେବଗଣ ଦାନବ ଯେ ସମୁଦ୍ରରେ ରହିଲେ, ମନ୍ଥନ କରିବା ପାଇଁ ସୁସ୍ଥ ହେଇଲେ। ସମୁଦ୍ର ମନ୍ଥନୁ 14 ଦ୍ରବ୍ୟ ବାହାରିଲା। ସମୁଦ୍ର ମନ୍ଥନୁ 14 ଦ୍ରବ୍ୟ ଯେ ହେଲା। ଚନ୍ଦ୍ର ସୂର୍ଯ୍ୟ ସବେ ତେନେ ଜନମ ନେଲା। ତେଣୁ ଲକ୍ଷ୍ମୀ ଯେ ସେଠି ଜନମ ହେଲା। କହିଦେଉଛି ଗୋଟି ଗୋଟି ଶୁଣ ହେ ଭୋଲା। ତ ବାବୁରେ, ସମୁଦ୍ର ମନ୍ଥନରୁ 14ଟା ଦ୍ରବ୍ୟ ବାହାରିଥିଲା। ସେଇ ସମୟରେ ଲକ୍ଷ୍ମୀ ବାହାରିଥିଲେ ସେନୁ। ତ ବାବୁରେ, ଲକ୍ଷ୍ମୀ ଯଦି ସେଇଠାରୁ ବାହାରିଥିଲେ, ତ ଚନ୍ଦ୍ର ସୂର୍ଯ୍ୟ ବି ସେଠାରୁ ବାହାରିଥିଲେ। ତ ଲକ୍ଷ୍ମୀକେ ସବେ ମାତା ବଲସନ୍, ଲକ୍ଷ୍ମୀକେ ସବେ ମା ବଲସନ୍, ତ ତାର ଭାଇ ଚନ୍ଦ୍ର ସୂର୍ଯ୍ୟ, ତାକେ କାଁ ବଲବେ? ମାମୁ ବଲବେ। ହେଲେ ଲକ୍ଷ୍ମୀକେ ସିନା ମାତା ବଲସନ୍, ତ ବାବୁରେ, ସବୁ ମାମୁ ବଲବେ। ସେଥିର୍ ଲାଗି ରାଧା କୃଷ୍ଣ ଦୂତୀ ସମସ୍ତେ ମାମୁ ବଲବେ। ସେଇ ଚନ୍ଦ୍ର ହେଲା କିଏ ରେ ବାବୁ ଜାଣିଛ? ସେଇ ଚନ୍ଦ୍ର ହେଲା ଗନ୍ଧର୍ବ କଳା ଧରିକି ତମେ ନିଜେ ଆସିଛ। ସେଥିର୍ ଲାଗି ସମସ୍ତେ ତମକେ ମାମୁ ବଏଲେ। ହେ ଲକ୍ଷ୍ମୀର ମୁଇଁ କିଏ? ଲକ୍ଷ୍ମୀର ବର ତମେ। ନାଇଁ ସଖା, ଲକ୍ଷ୍ମୀର ବର ମୁଇଁ ନାଇଁ ସେ, ଲକ୍ଷ୍ମୀର ବର ବିଷ୍ଣୁ। ତ ଲକ୍ଷ୍ମୀ ମୋର କେହି ନାଇଁ ସେ। ତ ସେଥିର୍ ଲାଗି ରେ ବାବୁ, ତମେ ଆମେ ଗୁଟେ ଭାଇ ଭାଇ ସଖା। ସେଥିର୍ ଲାଗି ତମକେ ମୁଇଁ ମାମୁ ନାଇଁ ବୋଲି। ବେଶ, ବେଶ। ତ ବାବୁରେ, ସେଥିର୍ ଲାଗି ରାଧା ବାଣ୍ଡି ଏବଂ ଦୂତୀ କରି ମାମୁ ବଏଲେ, ଆର୍ ତମେ ଆମର ଗୁଟେ ଦୋସ୍ତି ଭାଇ ଭାଇ। ବେଶ, ବେଶ। ତ ବାବୁରେ, ଟାଇମ ସମୟ ନାଇନ, ଆଗକେ ଆର୍ ଭଲ୍ ଥିଲା କଥା। ତ ସଖା ହୋ, ଏଥିରୁ ଜନମ ହେଲେ ସେଇ ଲକ୍ଷ୍ମୀ ଯେ ମାତା। ଚନ୍ଦ୍ରକୁ ସେଥିଲାଗି ମାମୁଁ ଯେ କଥା। ସେଥିପାଇଁ ମୁଇଁ ସଖା ବୋଲି କହୁଛି, ସମସ୍ତେ ମାମୁଁ ବୋଲି ତତେ କହୁଛି। ବୁଝାଇ କହିଲି ସେହି ଜନ୍ମର କଥା, ଭୁଲ ଥିଲେ କ୍ଷମା ଦେବ ଆଏ ସାଧୁତା। ସେହିପରି କଥା ଆଜି କହିଲି ମୁହିଁ, ଆରେ ବୁଝାଇ କହିଲି ଆରେ ପଣ୍ଡିତ ଭାଇ। ତ ବାବୁରେ, ଏଟା ଆମର ରାଧାମାଇ ଘର। ଆଚ୍ଛା, ଆଚ୍ଛା। ତ ବାବୁରେ, ଆମର ଆଜ୍ଞା ଗୁଟେ ଆସିକରି ଏବଂ ତା ସଙ୍ଗେ ସଙ୍ଗେ ଆଉ ଗୁଟେ ଆଜ୍ଞା ଆସିଥିଲେ, କିଛି ମୁଦ୍ରା ଅର୍ପଣ କରିଥିଲେ। ଭଗବାନ ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରୁ। बोलो आनंद के बार, बोलो भाई प्रेम से, बोलो भाई प्रेम से। ରାଧେ ଶ୍ୟାମ। ତ